በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ረቡዕ። ኵሉ ሰራዊተ ሰማያት ይብሉ ብፅዕት አንቲ ሰማይ ዳግሚት ዲበ ምድር። ኆኅተ ምሥራቅ ማርያም ድንግል ከብካብ ንጹሕ ወመርዓ ቅዱስ። ነጸረ አብ እምሰማይ ወኢረከበ ዘከማኪ ፈነወ ዋሕዶ ወተሰብአ እምኔኪ። ሰአሊ ለነ ቅድስት። ኵሉ ትውልድ ያስተበጽዑኪ ለኪ ለባሕቲትኪ ኦ እግዝእትነ ወላዲተ አምላክ። ተነበዩ ላዕሌኪ ዐቢያተ ወመንክራተ ኦ ሀገረ እግዚአብሔር እስመ ኮንኪ አንቲ ማኅደረ ለፍሡሓን ኵሎሙ ነገሥተ ምድር የሐውሩ በብርሃንኪ ወአሕዛብኒ በጸዳልኪ። ኦ ማርያም ኵሉ ትውልድ ያስተበጽዑኪ ወይሰግዱ ለዘተወልደ እምኔኪ ወያዐብይዎ። ሰአሊ ለነ ቅድስት። አንቲ ዘበአማን ደመና እንተ አስተርአየኪ ለነ ማየ ዝናም ትእምርተ ዋሕዱ ረሰየኪ አብ መንፈስ ቅዱስ ኀደረ ላዕሌኪ ወኃይለ ልዑል ጸለለኪ። ኦ ማርያም አማን ወለድኪ ቃለ ወልደ አብ ዘይነብር ለዓለም። መጽአ ወአድኀነነ እምኃጢአት ዐቢይ ውእቱ ክብር ዘተውህበ ለከ ኦ ገብርኤል መልአክ ዜናዊ ፍሡሐ ገጽ ሰበከ ለነ ልደተ እግዚእ ዘመጽአ ኀቤነ ወአብሠርካ ለማርያም ድንግል ዘእንበለ ርስሐት ወትቤላ ተፈሥሒ ኦ ምልእተ ጸጋ እግዚአብሔር ምስሌኪ። ሰአሊ ለነ ቅድስት። ረከብኪ ጸጋ መንፈስ ቅዱስ ኀደረ ላዕሌኪ ወኃይለ ልዑል ጸለለኪ። ኦ ማርያም አማን ወለድኪ ቅዱሰ መድኅኑ ለኵሉ ዓለም መጽአ ወአድኀነነ። ሰአሊ ለነ ቅድስት። ግብረ ድንግል ይሴብሕ ልሳንነ ዮም ንወድሳ። ድልና ሳን አጥብቆ ማንሳት። ለማርያም ወላዲተ አምላክ በእንተ ዘተወልደ እምኔሃ በሀገረ ዳዊት እግዚእነ ወመድኃኒነ ኢየሱስ ክርስቶስ። ንዑ ኵልክሙ አሕዛብ ናስተበፅዓ ለማርያም እስመ ኮነት እመ ድንግለ ወጽሙረ፣ ሙን ማጥበቅ። ተፈሥሒ ኦ ድንግል ንጽሕት እንተ አልባቲ ርኵስ ዘመጽአ ቃለ አብ ወተሰብአ እምኔሃ። ተፈሥሒ ኦ ሙዳይ እንተ አልባቲ ፍጽምት ዘአልባ ርስሐት። ተፈሥሒ ኦ ገነት ነባቢት ማኅደሩ ለክርስቶስ ዘኮነ ዳግማይ መቍጠር አዳም በእንተ አዳም ቀዳሚ ብእሲ። ተፈሥሒ ኦ ጸዋሪቱ ለዋሕድ ለዘኢተፈልጠ እምጽሕነ አቡሁ። ተፈሥሒ ኦ ከብካብ ንጹሕ ስርግው በኵሉ ሥነ ስብሐት። መጽአ ወተሰብአ እምኔኪ። ተፈሥሒ ኦ ዕፀ ጳጦስ እንተ ኢያውዐያ እሳተ መለኮት። ተፈሥሒ ኦ አመት ወእም ድንግል ወሰማይ ሰማያዊ እንተ ጾረት በሥጋ ዘይጼዐን ዲበ ኪሩቤል ወበእንተዝ ንትፈሣሕ ወንዘምር ምስለ መላእክት ቅዱሳን በፍሥሐ ወበሐሤት ወንበል ስብሐት ለእግዚአብሔር በሰማያት ወሰላም በምድር ሥምረቱ ለሰብእ እስመ ኪያኪ ሠምረ ዘሎቱ ክብር ወስብሐት። ሰአሊ ለነ ቅድስት። የዐቢ ክብራ ለማርያም እምኵሎሙ ቅዱሳን እስመ ድልወ ኮነት ለተወክፎ ቃለ አብ በአንድ አናቦ ዘይፈርህዎ መላእክት ወየአኵትዎ ትጉሃን በሰማያት። ጾረቶ፣ ጦን አጥብቆ ማንሳት፣ ለማርያም ድንግል በከርሣ። ይእቲ ተዐቢ እምኪሩቤል ወትፈደፍድ እምሱራፌል እስመ ኮነት ታቦተ ለአሐዱ ዘእምቅድስት ሥላሴ። ዛቲ ይእቲ ኢየሩሳሌም ሀገሮሙ ለነቢያት ወማኅደረ ፍሥሓሆሙ ለኵሎሙ ቅዱሳን ሕዝብ ዘይነብር ውስተ ጽልመት ወጽላሎተ ሞት ብርሃን ዐቢይ ሠረቀ ላዕሌሆሙ። እግዚአብሔር ዘየዐርፍ በቅዱሳኒሁ ተሰብአ እምድንግል። ለመድኃኒተ ዚአነ። ንዑ ርእዩ ዘንተ መንክረ ወዘምሮ ዘምሩ በእንተ ምስጢር ዘተከሥተ ለነ እስመ ዘኢይሰባእ ተሰብአ ቃል ተደመረ ወዘአልቦ ጥንት ኮነ ቅድመ ወለዘአልቦ መዋዕል ኮነ ሎቱ መዋዕል። ዘኢይትዐወቅ ተከሥተ ወዘኢይትረአይ ተርእየ ወልደ እግዚአብሔር ሕያው ጥዩቀ ኮነ ሰብአ ኢየሱስ፣ ኢየሱስ ክርስቶስ ዘትማልም ወዮም ወክመ መን-አጥብቆ መንሰት ውእቱ እስከ ለዓለም አሐዱ ህላዌ ሎቱ ንስግድ ወንሰብሕ። ሰአሊ ለነ ቅድስት። ሕዝቅኤል ነቢይ ኮነ ስምዐ በእንቲአሃ ወይቤ ርኢኩ ኆኅተ በምሥራቅ ኅቱም በዐቢይ መንክር ማኅተም አልቦ ዘቦአ ዘእንበለ እግዚአ ኃያላን ቦአ ውስቴታ ወወፅአ። ሰአሊ ለነ ቅድስት። ኆኅትሰ ድንግል ይእቲ እንተ ወለደት ለነ መድኅነ እምድኅረ ወለደት ኪያሁ ነበረት በድንግልና ከመ ትካት። ቡሩክ ውእቱ ፍሬ ከርሥኪ ኦ ወላዲተ እግዚእ ዘመጽአ ወአድኀነነ እምእደ ጸላኢ ዘአልቦ ምሕረት። አንቲ ፍጽምት ወቡርክት ረከብኪ ሞገሰ በኀበ ንጉሠ ስብሐት አምላክ ዘበአማን። ለኪ ይደሉ ዕበይ ወክብር እምኵሎሙ እለ ይነብሩ ዲበ ምድር። ቃለ አብ መጽአ ወተሰብአ እምኔኪ ወአንሶሰወ ምስለ ሰብእ እስመ መሐሪ ውእቱ ወመፍቀሬ ሰብእ አድኀና ነፍሳቲነ በምጽአቱ ቅዱስ። ሰአሊ ለነ ቅድስት። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር አሜን። በትምህርቱ ዙሪያ ያላችሁን ማንኛውም አስተያየት አስቀምጡልኝ በኮሜንት መስጫ ሳጥኑ ላይ። አመሰግናለሁ። እግዚአብሔር ያክብርልኝ።